መጽሐፈ ነገሥት ራብዕ ምዕራፍ 3። ወኢዮራም ወልደ አክዓብ ነግሠ ላዕለ እስራኤል በሰማርያ አመ 25 ዓመተ መንግሥቱ ለኢዮሳፍጥ ንጉሠ ይሁዳ ወነግሠ 12 ዓመተ። ወገብረ እኩየ ቅድመ አዕይንቲሁ ለእግዚአብሔር ወባሕቱ አኮ ከመ አቡሁ ወአኮ ከመ እሙ። ወአሰሰለ አምሳሊሁ ለበኣል ዘገብረ አቡሁ። ዳእሙ ተለወ ኃጢአቶ ለኢዮርብዓም ወልደ ናባጥ ዘአስሐቶሙ ለእስራኤል ወኪያሁኒ ኢኀደገ። ወሜሳ ንጉሠ ሞዓብ አግብኦ ለንጉሠ እስራኤል ሀገረ ሜሮቄት ወወሀቦ ውእቱኒ 10,000 አባግዐ ፀምር ወ10,000 ሐራጊተ አጣሊ። ወእምዝ እምድኅረ ሞተ አክዓብ ዐለዎ ንጉሠ ሞዓብ ለንጉሠ እስራኤል። ወወፅአ ኢዮራም ንጉሥ ውእተ አሚረ እምሰማርያ ወኈለቆሙ ለኵሉ እስራኤል ወሖረ ወለአከ ኀበ ኢዮሳፍጥ ንጉሠ ይሁዳ እንዘ ይብል፦ ንጉሠ ሞዓብ ዐለወኒአ። ትመጽእኑአ ምስሌየአ ንጽብኦሙአ ለሞዓብአ? ወይቤሎ፦ ኦሆአ አዐርግ ምስሌከአ አነኒ ከማከአ ወሕዝብየኒ ከመ ሕዝብከ ወአፍራስየኒ ከመ አፍራሲከ። ወይቤሎ፦ እንተ አይአ ፍኖትአ ነዐርግአ? ወይቤሎ፦ እንተ ፍኖተ በድው ዘኤዶምአ። ወሖሩ ንጉሠ እስራኤል ወንጉሠ ይሁዳ ወንጉሠ ኤዶም ወዖዱ ሰቡዐ መዋዕለ ወኀጡ ማየ ለትዕይንቶሙ ወለእንስሳሆሙ ዘይጼአኑ። ወይቤ ንጉሠ እስራኤል፦ አሌ ለነ አምጽአነኑ እግዚአብሔር ለሠለስቱ ነገሥት ያግብአነ ውስተ እዴሆሙ ለሞዓብ። ወይቤ ኢዮሳፍጥ፦ አልቦኑ ዝየ ነቢየ እግዚአብሔር ወንስአል ቃለ እግዚአብሔር በኀቤሁ? ወአውሥአ አሐዱ እምደቁ ለንጉሠ እስራኤል ወይቤ፦ ሀለወ ዝየ ኤልሳዕ ወልደ ሳፋጥ ዘአሕፀቦ እዴሁ ለኤልያስ። ወይቤ ኢዮሳፍጥ፦ ሀለወኑ ቃለ እግዚአብሔር ላዕሌሁ? ወወረዱ ኀቤሁ ንጉሠ እስራኤል ወንጉሠ ይሁዳ ወንጉሠ ኤዶም። ወይቤሎ ኤልሳዕ ለንጉሠ እስራኤል፦ ምንት ብየ ምስሌከ? ሑር ኀበ ነቢያተ አቡከ ወእምዝ። ወይቤሎ ንጉሠ እስራኤል፦ አልቦ አምጽአነ እግዚአብሔር ለሠለስቱ ነገሥት ከመ ያግብአነ ውስተ እዴሆሙ ለሞዓብ። ወይቤሎ ኤልሳዕ፦ ሕያው እግዚአብሔር አምላከ ኃይል ዘቆምኩ ቅድሜሁ ሶበ አኮ ገጸ ኢዮሳፍጥ ንጉሠ ይሁዳ ዘኀፈርኩ እምኢነጸርኩከ። ወይእዜኒ አምጽኡ ሊተ ዘይዜምር። ወእምዝ ሶበ ዘመረ ዘይዜምር መጽአ እደ እግዚአብሔር ላዕሌሁ ወይቤ፦ ከመዝ ይቤ እግዚአብሔር ግበሩአ ዐዘቃተአ ውስተ ዝንቱአ ፈለግአ እስመ ከመዝአ ይቤአ እግዚአብሔርአ እንዘ ኢትሬእዩአ ነፋሰአ ወኢትሬእዩአ ዝናመአ ይመልኣ ማየ ዝአ ፈለግአ ወትሰትዩአ አንትሙአ ወጥሪትክሙአ ወእንስሳክሙአ እስመአ ዝንቱአ ቀሊልአ በቅድመ አዕይንቲሁ ለእግዚአብሔር ወአገብኦሙአ ለሞዓብአ ውስተ እዴክሙአ። ወቅትሉአ ኵሎ አህጉሪሆሙአ ዐበይተአ ወኵሎ ዕፀዊሆሙአ ሠናየ ግዝሙ ወኵሎ አንቅዕተ ማያቲሆሙ ድፍኑ ወኵሎ ንዋዮሙ ሠናየ ስብሩ በእብን። ወሶበ ጸብሐ ብሔር ጊዜ ይሠውዑ መሥዋዕተ መጽአ ማይ እምፍኖተ ኤዶም ወመልአ ኵሎ ውእተ ምድረ ማይ። ወሶበ ሰምዑ ሞዓብ ከመ ዐርጉ ኵሎሙ እልክቱ ነገሥት ይጽብእዎሙ አንሥኡ አውያተ ውስተ ኵሉ በሐውርቲሆሙ እንዘ ይብሉ፦ ርድኡነ ኵልክሙ በንዋየ ሐቅልክሙ። ወተጋብኡ ወቆሙ ውስተ ርእሰ ደብር ወጌሱ በጽባሕ። ወሶበ ሠረቀ ፀሐይ ዲበ ውእቱ ማይ ርእዩ ሞዓብ ቅድሜሆሙ ከመ ቄሐ ውእቱ ማይ ከመ ደም። ወይቤሉ፦ ተቃተሉ እሉ ነገሥት በበይናቲሆሙ ደመ ኲናት ውእቱ ዝንቱ ወቀተሉ ቢጾሙ። ወይእዜኒ ሀቡ ንረድ ወንበርብሮሙ። ወቦኡ ኀበ ትዕይንቶሙ ለእስራኤል ወተንሥኡ እስራኤል ወቀተልዎሙ ለሞዓብ ወጐዩ ሞዓብ እምቅድመ ገጾሙ ለእስራኤል ወቦኡ ውስተ ሀገር። ወእንዘ ይበውኡ ቀተልዎሙ ለሞዓብ ወነሠቱ አህጉሪሆሙ ወውስተ ኵሉ ገራውሂሆሙ ሠናይ ወወገሩ እብነ ኵሉ ሰብአ እስራኤል ወመልእዎ ወደፈኑ ዐዘቃቲሆሙ ኵሎ ወኵሎ ኦሞሙ ወዕፀዎሙ ሠናየ ገዘሙ ወነሠቱ ቅጽረ ሀገሮሙ ወዐገትዎሙ ሰብአ ሙጸፍ ወቀተልዎሙ። ወሶበ ርእየ ንጉሠ ሞዓብ ከመ ቀተልዎሙ ወርእየ ከመ ሞእዎሙ ነሥአ ምስሌሁ 700 ብእሴ ወሖረ ይትቃተሎ ለንጉሠ ኤዶም ወስእኖ። ወእምዝ ነሥኦ ለወልዱ ዘበኵሩ ዘይነግሥ ህየንቴሁ ወሦዖ ዲበ አረፍት። ወነስሑ እስራኤል ዐቢየ ንስሓ ወግዕዙ ወአተዉ ብሔሮሙ።